ହ୍ୟାଲୋ, ଦେଖନ୍ତୁ ଛୁଆ ମା କଣ କରୁଛନ୍ତି। ଛୁଆ ମା, କଣ କରୁଛ? ପୁଇ କାଟୁଛି, ଶାଗ ଭାଜି। ଶାଗ ଭାଜି ବୋଲି ପୁଇ କାଟୁଛନ୍ତି। ଆଉ ଇଏ ଆମର ଗେଲୁ, ଏକ ନମ୍ବର ଗେହ୍ଲା ଆମର ଇଏ। କଣ କରିବି? ଦେଖିପାରୁଛନ୍ତି, ମୁଁ ଏଠି କ୍ଷୀର ଗରମ କରୁଛି। ବ୍ରେକଫାଷ୍ଟ ସକାଳେ କରିଥିଲି, କରିବି ଏବେ। ମୁଁ ସକାଳେ ବ୍ରେକଫାଷ୍ଟ କରିଥିଲି, ଏଇସବୁ କରୁଛି, ଦେଖନ୍ତୁ। ଆମର ବି ଶାଗ ବି ବସା ହେଇସାରିଲାଣି, ରେଡି ହବ। ଆଉ ଟିକେ ଆମେ ଫୁଟେଇ ଅଛି। ଏବେ ବଡି ଭଜା ହେଇ ସାରିଲା ପରେ ତାପରେ ହେଲା ଶାଗ ଭଜା ହବ। ଫୁଟଣ ପଡିଗଲା, ଏବେ ଭଜା ହବ। ଦେଖନ୍ତୁ, ତେଲ ପକେଇଦେଲେ ମୋ ଛୁଆ ମା। ପଡିଗଲା, ପିଆଜ ଜଳିଗଲେ ଏବେ ଶାଗ ପଡିବ। ବି ପଡିଗଲାଣି, ଏବେ ଭଜା ଚାଲି ପଡିଗଲା, ଏବେ ଶାଗ ବି ପଡିଗଲା। ଏବେ ଆମର ହେଇଗଲାଣି ଶାଗ ଭଜା। ଇଏ ଆମର ପଖାଳ ଭାତ, ଏଇଟା ବଡି ଚୁରା, ଏଇଟା କାକୁଡି, ଏଇଟା ହେଲା ଶାଗ ଭଜା, ଏଇଟା ପୋଇ ଆଳୁ କୋବି ଭଜା, ଏଇଟା ଗରମ ଭାତ।